ܫܪܚ ܬܡܡܬܐ ܕܪܫܐ ܥܒܝܪܐ ܦܠܝܚܘܬܐ ܕܣܚܝܬܐ. ܐܡܝܪܢ ܐܝܬܠܢ ܬܪܝܢ ܐܘܪ̈ܚܬܐ ܠܦܠܝܚܘܬܐ ܕܣܚܝܬܐ. ܐܝܡܐ ܐܝܬܠܢ ܦܠܝܚܘܬܐ ܩܠܝܕܝܬܐ، ܐܝܟ ܕܥܒܕܚ ܡܢܝܢ̈ܐ، مثلا، ܕܐܡܪܢ ܛܘܦܣܐ 20 ܥܒܕ ܠܗ ܦܠܝܚ ܫܒܥܐ، ܕܐܟܝ ܒܥܒܕܚ ܠܗ. ܕܝܗ، ܘܐܝܬܠܢ ܦܠܝܚܘܬܐ ܡܥܢܝܬܐ، ܦܠܝܚܘܬܐ ܡܥܢܝܬܐ، ܓܪܓ ܕܐܟܝ ܫܪܚ ܠܗ، ܫܪܚ ܠܗ ܐܘܪܚܐ ܕܒܣ ܡܦܠܛܚ ܥܒܘܕ̈ܐ ܕܠܐ ܡܫܚܠܦ̈ܐ. ܒܣ ܐܘܪܚܐ ܕܥܒܘܕ̈ܐ ܕܠܐ ܡܫܚܠܦ̈ܐ. ܕܝܗ ܕܐܟܝ ܫܪܚ ܠܗ ܒܐܘܪܚܐ ܕܦܠܝܚܘܬܐ ܩܠܝܕܝܬܐ. ܐܘܪܚܐ ܕܦܠܝܚܘܬܐ ܩܠܝܕܝܬܐ ܕܐܟܝ ܝܠܗ؟ ܣܚܐ ܩܕܡܝܐ ܥܒܕܢܗ ܦܠܚ ܠܣܚܐ ܩܕܡܝܐ. X ܡܩܦܣܐ ܒܥܒܕܢܗ ܦܠܚ ܕܐܘܐ X. ܟܡܐ ܦܝܫܐ؟ X ܡܩܦܣܐ ܦܠܚ X. ܐܝܐ ܡܩܦܣܐ ܥܒܕܢܗ ܦܠܚ X. ܐܘܐ X ܒܐܙܠ ܡܢ ܚܕ X. ܟܡܐ ܦܝܫܐ ܠܢ؟ ܡܪܒܥܐ. إذن ܐܝܐ ܦܝܫܐ ܡܪܒܥܐ. ܕܝܗ ܕܐܟܝ ܒܬ ܥܒܕܚ ܠܗ ܦܘܠܛܐ؟ ܐܘܐ ܐܝ ܟܡܝܘܬܐ ܒܥܒܕܢܗ ܒܘܬ ܟܠܗ ܐܝܐ. ܝܥܢܝ X ܡܪܒܥܐ ܒܥܒܕܢܗ ܒܘܬ X، ܦܝܫܐ X ܡܩܦܣܐ. ܘX ܡܪܒܥܐ ܒܥܒܕܢܗ ܒܘܬ ܓܠܘܙܐ ܬܪܝ، ܦܝܫܐ ܓܠܘܙܐ ܬܪܝ X ܡܪܒܥܐ. ܙܘ، ܫܪܝܐ ܕܐܟܝ ܝܠܗ؟ ܣܚܐ ܩܕܡܝܐ ܥܒܕܢܗ ܦܠܚ ܠܣܚܐ ܩܕܡܝܐ. ܚܙܐ ܡܐ ܦܠܛ ܠܢ ܐܟܐ. ܚܪܬܐ ܗܘ ܡܢܕܝ ܕܦܠܛ ܠܗ ܒܥܒܕܢܗ ܒܘܬ ܟܠ ܡܢܕܝ ܕܝܠܗ ܐܟܐ. ܒܥܒܕܢܗ ܒܘܬ ܕܐܘܐ ܘܒܘܬ ܕܐܘܐ. ܬܪܝ ܣܚ̈ܐ ܝܠܗ، ܒܥܒܕܢܗ ܒܘܬ ܕܐܘ ܣܚܐ ܘܒܘܬ ܕܐܘ ܣܚܐ. ܘܚܪܬܐ ܥܒܕܚ ܠܗ ܕܐܟܝ؟ ܒܨܪ ܕܚܕܕܐ. ܝܥܢܝ ܐܝܐ ܒܨܪ ܕܐܝܐ، ܐܝܐ ܒܨܪ ܕܐܝܐ. ܦܝܫܐ X ܡܩܦܣܐ ܒܨܪ X ܡܩܦܣܐ، ܐܙܠܝ ܡܚܕܕܐ. ܬܠܬܐ X ܡܪܒܥܐ ܒܨܪ ܓܠܘܙܐ ܬܪܝ X ܡܪܒܥܐ. ܐܝ ܒܨܪ ܘܒܨܪ ܦܝܫܐ ܝܬܝܪ. إذن ܬܠܬܐ X ܡܪܒܥܐ ܦܝܫܐ ܝܬܝܪ ܬܪܝ X ܡܪܒܥܐ. ܦܝܫܐ ܚܡܫܐ X ܡܪܒܥܐ. ܐܘ ܡܢܝܢܐ ܙܐ ܡܨܠܚ ܠܗ. ܐܝ ܟܡܐ ܐܘ ܣܚܐ ܡܨܠܚ ܠܗ. ܡܐ ܥܒܕ ܠܢ؟ ܐܘ ܣܚܐ ܒܨܪ ܘܒܨܪ ܦܝܫܐ ܝܬܝܪ. إذن ܬܠܬܐ X ܡܪܒܥܐ ܝܬܝܪ ܬܪܝ X ܡܪܒܥܐ ܦܝܫܠܗ ܚܡܫܐ X ܡܪܒܥܐ. ܣܚܐ ܕܡܒܬܪ ܡܢܗ ܡܨܠܚ ܠܗ. ܕܝܗ ܚܕܐ ܓܗܐ ܐܚܪܬܐ. ܐܘܐ ܣܚܐ ܥܒܕܢܗ ܦܠܝܚܘܬܐ ܠܕܐܘܐ ܣܚܐ، ܒܣ ܣܚܐ ܩܕܡܝܐ، ܦܠܝܚܘܬܐ ܠܣܚܐ ܩܕܡܝܐ. ܚܡܫܐ X ܡܪܒܥܐ ܥܒܕܢܗ ܦܠܝܚ ܠX، ܦܝܫܠܗ ܚܡܫܐ X. ܚܡܫܐ X ܒܥܒܕܢܗ ܥܦܦ، ܙܘܕܢܐ ܕܥܦܦ، ܕܥܒܕܢܗ ܥܦܦ ܕܐܘܐ ܘܕܐܘܐ. ܬܪܘܝ، ܟܡܐ ܕܐܝܬܠܝ ܐܟܐ. ܚܡܫܐ X ܒܥܒܕܢܗ ܥܦܦ X ܦܝܫܐ ܚܡܫܐ X ܡܪܒܥܐ. ܝܬܝܪ. ܚܡܫܐ X ܒܘܬ ܓܠܘܙܐ ܬܪܝ X ܦܝܫܠܗ ܓܠܘܙܐ 10 X. ܚܕܐ ܓܗܐ ܐܚܪܬܐ، ܡܐ ܒܬ ܥܒܕܢ ܐܢܐ؟ ܐܘܐ ܒܬ ܥܒܕܢ ܒܨܪ، ܝܥܢܝ ܒܘܨܪܐ ܕܐܟܝ ܕܫܪܚ ܠܗ ܒܡܢܝܢ̈ܐ. ܕܐܘܢ ܐܡܪܐ، ܕܐܡܪܚ ܐܘܐ ܒܨܪ ܕܐܝܐ. ܚܡܫܐ X ܡܪܒܥܐ ܒܨܪ ܚܡܫܐ X ܡܪܒܥܐ، ܐܙܠܝ ܡܚܕܕܐ. ܓܠܘܙܐ ܐܪܒܥܐ X ܒܨܪ ܓܠܘܙܐ 10 X. ܬܪܝ ܒܨܪ ܒܬܪ ܚܕܕܐ ܦܝܫܐ ܝܬܝܪ. ܝܥܢܝ ܓܠܘܙܐ ܐܪܒܥܐ X ܦܝܫܐ ܝܬܝܪ ܣܝܘܡܐ 10 X. ܝܕܥܬ ܐܘܐ ܟܡܐ ܝܠܗ؟ ܙܥܘܪܐ ܝܠܗ ܓܠܘܙܐ ܐܪܒܥܐ. ܐܘܐ ܒܘܫ ܓܘܪܐ ܣܝܘܡܐ ܝܠܗ. إذن ܝܕܥܬ ܕܓܘܪܐ ܦܝܫܐ ܣܝܘܡܐ. ܐܝ ܓܘܪܐ ܒܨܪ ܕܙܥܘܪܐ ܦܝܫܐ ܐܫܬܐ X. ܓܠܘܙܐ ܐܪܒܥܐ X ܒܨܪ ܘܚܕ ܒܨܪ ܐܚܪܬܐ ܙܘ ܐܝ ܒܨܪ ܘܒܨܪ ܦܝܫܠܗ ܝܬܝܪ 10 X. ܐܢܐ ܬܪܝ ܓܡܥܚ ܠܗ ܡܚܕܕܐ، ܝܕܥܬ ܕܓܘܪܐ ܣܝܘܡܐ ܘܓܘܪܐ ܒܨܪ ܕܙܥܘܪܐ ܦܝܫܠܗ 10 ܒܨܪ ܐܪܒܥܐ. إذن ܐܫܬܐ X. ܚܕܐ ܓܗܐ ܐܚܪܬܐ ܐܘܐ ܡܢܝܢܐ ܡܨܠܚ ܠܕܐܟܝ ܓܢܗ. نفس الخطوة، ܐܝܐ ܥܒܕܚ ܠܗ ܦܠܝܚܘܬܐ ܠܕܐܝܐ. ܡܬܒܚ ܠܗ ܦܘܠܛܐ ܐܟܐ. ܐܫܬܐ X ܦܠܚ X، X ܒܐܙܠ ܡܢ X ܦܝܫܐ ܐܫܬܐ. ܐܫܬܐ ܒܘܬ X ܦܝܫܐ ܐܫܬܐ X. ܐܫܬܐ ܒܘܬ ܓܠܘܙܐ ܬܪܝ، ܐܘ ܡܢܝܢܐ ܟܡܐ ܕܗܝܪܠܢ ܓܪܓ ܗܘܐ ܓܠܘܙܐ 12. ܓܠܘܙܐ 12. ܐܫܬܐ ܒܘܬ ܓܠܘܙܐ ܬܪܝ ܦܝܫܐ ܓܠܘܙܐ 12. ܕܝܐ ܡܐ ܒܬ ܥܒܕܚ؟ ܥܒܕܚ ܠܗܝ ܒܘܣܪܐ ܕܐܘܚܕܕܐ. ܐܝܐ ܒܨܪ ܕܐܝܐ ܦܝܫܐ 0. ܐܝܐ ܒܨܪ ܓܠܘܙܐ ܕܐܝܐ ܦܝܫܠܗ، ܡܠܐ ܠܗ ܓܠܘܙܐ 12. ܓܠܘܙܐ ܒܘܬ ܓܠܘܙܐ ܦܝܫܠܗ ܣܝܘܡܐ. ܚܕ ܓܠܘܙܐ ܘܚܕ ܣܝܘܡܐ ܐܙܠܝ ܡܘܚܕܕܐ، ܦܝܫ جواب ܕܝܢ 0. إذن ܦܠܝܚܘܬܐ ܕܐܝܐ ܟܡܝܘܬܐ ܥܠ ܐܝܐ ܟܡܝܘܬܐ ܫܘܝ ܐܝܐ ܟܡܝܘܬܐ. ܦܠܝܚܘܬܐ ܕܝܗ ܦܝܫܠܗ ܗܕܟܐ. ܒܐܝܡܐ ܡܘܦܠܚ ܠܢ ܦܠܝܚܘܬܐ ܩܠܝܕܝܬܐ. ܕܐܟܝ ܝܠܗ ܐܘܪܚܐ؟ ܣܚܐ ܩܕܡܝܐ، ܦܠܝܚ ܣܚܐ ܩܕܡܝܐ، ܡܐ ܦܠܛ ܐܟܐ ܒܥܒܕܢ ܒܘܬ ܬܪܘܝ. ܐܡܪܢ ܒܘܬ ܬܪܘܝ، ܚܪܬܐ ܒܐܡܪܢ ܐܘܐ ܒܨܪ ܕܐܘܐ، ܐܘܐ ܒܨܪ ܕܐܘܐ. ܦܠܛ ܠܗ ܐܘ ܡܢܝܢܐ ܠܐ؟ ܐܝ ܗܪ ܡܐܟ ܓܢܗ. ܐܘܐ ܚܕ ܓܗܐ ܚܪܬܐ ܒܥܒܕܢ ܦܠܝܚܘܬܐ، ܦܠܛ ܠܗ ܐܘ ܡܢܝܢܐ. ܐܝܐ ܒܘܬ ܕܐܘܐ، ܘܚܕ ܓܗܐ ܚܪܬܐ ܐܝܐ ܒܘܬ ܕܐܘܐ ܡܟܬܒܚ ܠܗ ܐܟܐ. ܘܡܒܨܪܚ ܠܗ ܡܘܚܕܕܐ. ܚܕ ܓܗܐ ܚܪܬܐ، ܐܘܐ ܡܢܚܬ ܡܐܟ ܓܢܗ، ܣܚܐ ܩܕܡܝܐ، ܦܠܝܚ ܣܚܐ ܩܕܡܝܐ، ܦܠܛ ܠܗ ܐܘ ܡܢܝܢܐ، ܘܐܢܐ ܒܘܬ ܬܪܘܝ ܦܠܛ ܠܗ ܐܝܐ. ܚܪܬܐ ܐܝܐ ܒܨܪ ܕܐܝܐ، ܐܝܐ ܒܨܪ ܕܐܝܐ، ܝܥܢܝ ܙܘ، ܟܠ ܡܢܝܗܝ ܕܥܒܕܚ ܠܗ ܐܘ ܒܨܪ ܕܐܘܐ ܦܝܫܠܗ 0، ܐܘ ܒܨܪ ܕܐܘܐ ܦܝܫܠܗ 0. ܥܕܢܐ ܕܦܝܫܠܗ 0، إذن ܫܪܝܐ ܕܝܢ ܦܝܫܠܗ ܐܘܐ جواب ܕܝܢ. ܝܥܢܝ ܡܐ ܦܝܫܠܗ؟ ܦܝܫܠܗ x ܡܩܦܣܐ ܝܬܝܪ 3 x ܡܪܒܥܐ ܒܨܪ 4 x ܒܨܪ 12. ܥܒܕܚ ܠܗ ܦܠܝܚ ܒܐܝܐ ܐܘܪܚܐ، ܝܢ ܥܒܕܚ ܠܗ ܗܕܟܐ. ܦܠܝܚ ܕܐܝܡܐ x ܒܨܪ 2 ܫܘܝ ܟܡܐ ܠجواب ܕܝܗ؟ x ܡܪܒܥܐ ܝܬܝܪ 5 x ܝܬܝܪ 6. ܐܝܐ ܝܠܗ ܦܠܝܚܘܬܐ ܩܠܝܕܝܬܐ. ܦܠܝܚܘܬܐ ܡܢܝܬܐ ܕܐܟܝ ܝܠܗ؟ ܒܣ ܡܬܒܚ ܥܘܕ̈ܐ. ܒܣ ܫܩܠܚ ܥܘܕ̈ܐ. ܥܘܕ̈ܐ ܐܝܡܐ ܝܠܗܝ؟ ܗܘܠ ܗܝܒܠܢ، ܥܘܕ̈ܐ ܕx ܡܩܦܣܐ ܐܝܡܐ ܡܢܝܢܐ ܝܠܗ؟ ܚܕ. ܥܘܕ̈ܐ ܕx ܡܪܒܥܐ ܬܠܬܐ. ܥܘܕ̈ܐ ܕܐܫܬܐ، ܦܚܠܬܐ. ܥܘܕ̈ܐ ܕx ܓܠܘܙܐ 4. ܥܘܕ̈ܐ ܕx ܡܢ ܗܝܠܢ؟ ܓܠܘܙܐ 4. ܐܢܐ ܡܬܒܚ ܠܗ ܘܥܘܕ̈ܐ ܕܐܟܐ 12 ܟܡܕܝ ܠܝܬ ܠܢ؟ 0. ܣܒܒ ܡܐ؟ ܠܝܬ ܠܢ x ܟܘ ܡܢܝܢܐ. x ܟܘ ܡܢܝܢܐ ܠܝܬ ܠܢ حتى ܠܐ ܟܬܒܢ ܕܪܣ. ܐܢܐ ܡܐ ܐܝܬܠܝ ܫܘܠܐ؟ ܐܝܬܠܝ ܐܟܐ ܥܘܕܝ ܟܡܐ ܝܠܗ؟ ܚܕ. ܟܬܒ ܠܝ ܚܕ. ܐܝܬܠܝ ܥܘܕ x ܡܪܒܥܐ ܟܡܐ ܝܠܗ؟ ܬܠܬܐ، ܒܣ ܬܠܬܐ. ܥܘܕ ܕܐܝܐ ܓܠܘܙܐ 4، ܟܬܒ ܠܝ ܓܠܘܙܐ 4. ܕܝܐ ܐܟܐ ܡܐ ܒܫܩܠܢ؟ ܡܐ ܡܢܝܢܐ ܝܠܗ؟ x ܒܨܪ a، ܒܣ ܐܘ ܡܢܝܢܐ. x ܒܨܪ a. ܒܣ ܐܝܬܠܝ ܫܘܠܐ ܡܢ ܐܘ ܡܢܝܢܐ ܕܝܗܒܠܢ x ܒܨܪ ܡܐ ܡܢܝܢܐ ܝܠܗ؟ x ܒܨܪ، ܚܙܐ ܐܘ ܡܢܝܢܐ ܟܡܐ ܝܠܗ. x ܒܨܪ، ܚܙܐ ܡܐ ܒܝܗܒܠܢ. ܐܢ ܗܘܝܐ x ܝܬܝܪ 5، ܓܪܓ ܥܒܕܢ x ܒܨܪ ܓܠܘܙܐ 5. إذن ܐܟܐ ܡܬܒܢ ܗܘܐ ܓܠܘܙܐ 5. ܟܠ ܡܢܕܝ ܕܝܗܒܠܢ. ܥܕܢܐ ܕܗܘܝܐ x ܝܬܝܪ ܚܕ ܡܢܝܢܐ، إذن ܓܠܘܙܐ ܕܝܗ ܡܬܒܢ ܐܟܐ. ܐܢ ܗܘܝܐ x ܒܨܪ ܚܕ ܡܢܝܢܐ، ܬܚܬܝܐ. ܐܢ ܗܘܝܐ x ܝܬܝܪ ܚܕ ܡܢܝܢܐ، إذن ܐܘ ܡܢܝܢܐ. ܐܘ ܡܢ ܗܝܒܠܢ ܦܠܝܚܘܬܐ، ܐܝܐ ܟܡܝܘܬܐ، ܐܢ ܛܠܒ ܠܗ ܡܢܢ ܦܠܝܚ ܕܗܝ ܟܡܝܘܬܐ، ܠܐ، نفس ܕܐܘܚܕܕܐ ܛܠܒܐ ܡܢܢ. ܦܠܝܚ ܕܗܝ ܟܡܝܘܬܐ، x ܒܨܪ ܐܘ ܡܢܝܢܐ، إذن ܐܘ ܡܢܝܢܐ ܡܬܒܚ ܠܗ ܐܟܐ. ܗܕܟ ܫܪܝܬܐ ܕܝܗ. ܐܘܪܚܐ ܕܫܪܝܬܐ ܒܐܝܐ، ܗܢܐ ܦܠܝܚܘܬܐ ܡܢܝܬܐ، ܩܢܘܢ ܕܝܗ ܝܠܗ ܡܢܝܢܐ ܩܕܡܝܐ ܟܠܗ ܥܕܢܐ ܢܚܬ ܠܬܚܬ. ܐܘܐ، ܟܠ ܡܢܕܝ ܕܐܝܬܠܢ ܐܟܐ ܩܕܡܝܐ ܡܬܒܚ ܠܗ ܠܬܚܬ. ܘܚܪܬܐ، ܐܘܐ ܒܥܒܕܢ ܥܦܦ، ܐܘܐ ܒܥܒܕܚ ܠܗ ܥܦܦ. ܘܡܐ ܟܡܐ ܦܠܛ؟ ܬܪܝ ܥܦܦ ܚܕ، ܬܪܝ. ܡܬܒܚ ܠܗ ܐܟܐ ܘܡܓܡܥܚ ܠܗ. ܚܕܐ ܓܗܐ ܐܚܪܬܐ، ܐܘ ܡܢܝܢܐ ܟܬܒܚ ܠܗ ܟܠܗ ܥܕܢܐ، ܡܢܝܢܐ ܩܕܡܝܐ ܟܬܒܚ ܠܗ. ܥܒܕܢ ܐܝܐ. ܥܘܦܦܐ، ܬܪܝ ܥܦ ܒܚܕ، ܬܪܝ ܟܬܒܢ ܐܟܐ. ܘܚܪܬܐ ܡܓܡܥܢ ܐܝ. ܟܡܐ ܦܠܛ ܠܗ؟ ܚܡܫܐ. ܚܕܐ ܓܗܐ ܐܚܪܬܐ. ܬܪܝ، ܥܒܕܢ ܥܦ ܒܚܡܫܐ. ܬܪܝ ܥܦ ܒܚܡܫܐ ܟܡܐ ܦܠܛ ܠܗ؟ 10. ܟܬܒܢ ܐܟܐ 10. 10. ܘܚܪܬܐ، ܡܐ ܒܬ ܥܒܕܚ؟ ܡܓܡܥܚ ܠܗܝ. ܐܘܐ ܡܓܡܥܝ ܠܗ ܡܢ ܕܐܘܐ ܟܡܐ ܦܝܫ ܠܗ؟ ܐܫܬܐ. ܚܕܐ ܓܗܐ ܐܚܪܬܐ، ܥܒܕ ܠܗܝ ܥܦ ܒ. ܟܡܐ ܦܠܛ ܠܗ؟ عوض ܕܝܗ. ܟܡܐ ܝܠܗ ܐܘ ܟܬܡܚܐ؟ ܚܕ، ܬܠܬܐ، ܓܠܘܙܐ ܐܪܒܥܐ، 12، ܐܝ ܠܐ ܣܝܦܐ. ܬܪܝ ܥܦ ܒܐܫܬܐ، ܐܟܐ ܟܡܐ ܐܝܬܠܢ؟ ܓܠܘܙܐ 12، ܠܐ 12. ܓܠܘܙܐ 12. ܐܟܐ ܟܡܐ ܐܝܬܠܢ؟ 12. إذن ܡܓܡܥܝ ܠܗ ܡܚ ܚܕ ܓܠܘܙܐ ܘܚܕ ܣܝܡܐ، ܦܝܫ ܠܗ 0. ܐܘ ܗܝܟ، ܥܕܢܐ ܦܝܫ ܠܗ 0، ܠܝܬ ܠܗ ܫܘܠܐ ܡܢܗ. ܕܝܐ ܡܐ عوض، ܡܐ ܡܢܝܢܐ ܦܠܛܝ ܠܢ ܐܟܐ؟ ܬܠܬܐ. ܐܘܐ ܕܠܐ X، ܐܘܐ X ܐܣ ܚܕ، ܐܘܐ X ܐܣ ܬܪܝ. إذن ܐܘܐ ܦܝܫ X ܐܣ ܬܪܝ، ܝܬܝܪ ܐܘܐ X ܐܣ ܚܕ، ܘܐܘܐ ܟܘ X ܡܢܗ ܕܝܠܝܬ. X ܐܣ 0. ܐܢ ܚܙܚ ܐܘܐ ܫܪܝܐ ܘܐܘܐ ܫܪܝܐ ܝܠܗܝ نفس ܕܐܘܚܕܕܐ. ܕܐܟܝ ܡܫܪܚ ܠܗ ܐܝܐ؟ ܡܦܘܠܛ ܠܢ ܟܠ ܚܕ ܘعوض ܕܝܗ، ܡܟܬܒܚ ܠܗ ܟܠ ܚܕ ܘعوض ܕܐܢܐ، عوض ܟܬܒ ܠܢ، ܘܚܪܬܐ X ܒܨܪ ܕܡܐ ܡܢܝܢܐ ܝܠܗ؟ X ܒܨܪ ܬܪܝ، إذن ܒܣ ܬܪܝ ܡܬܒܢ ܐܟܐ. ܘܡܢܝܢܐ ܩܕܡܝܐ ܡܨܠܚ ܠܗ، ܥܒܕܚ ܠܗ ܥܦ ܒ، ܡܬܒܢ ܐܟܐ ܡܓܡܥܚ ܠܗܝ. ܥܦ ܒ، ܡܬܒܚ ܠܗ ܐܟܐ ܡܓܡܥܚ ܠܗܝ. ܥܦ ܒ، ܡܬܒܢ ܐܟܐ ܡܓܡܥܚ ܠܗܝ. ܐܝܐ ܝܠܗ ܦܠܝܚܘܬܐ ܡܢܝܬܐ. ܐܟܐ ܐܝܬܠܢ ܦܠܝܚܘܬܐ ܕܝܐ ܐܢܐ ܫܩܠܚ ܗܝܟ ܛܘܦܣܐ ܐܢ ܡܠܝܢܐ ܝܠܗܝ. ܕܝܐ ܐܢ ܝܗܒܠ ܠܢ، ܝܠܐ ܡܢ ܢܣܝ ܗܘܠ ܗܝܒܠ ܠܢ. ܐܝܡܢ ܗܝܒܠ ܠܢ، X ܡܩܦܣܐ 3 X ܡܪܒܥܐ ܒܨܪ 13 X ܒܨܪ 15. ܗܘܠ ܡܪܐ ܥܒܕ ܠܗ ܦܠܝܚܘܬܐ ܥܠ ܕܐܝܡܐ X ܡܪܒܥܐ ܒܨܪ 2 X ܒܨܪ 3. ܐܘ ܗܘܠ ܛܠܒܐ ܐܝܐ. ܙܐ، ܡܐ ܛܠܒܐ ܡܢܢ ܗܘܠ ܡܪܐ، ܥܒܕ ܠܝ ܦܠܝܚܘܬܐ ܐܝܐ، ܦܠܚ ܕܐܝܐ. ܘܙܐ ܠܐ ܝܠܗ ܐܡܝܪܐ ܠܢ ܡܐ ܐܘܪܚܐ ܝܠܗ، ܠܐ ܝܠܗ ܐܡܝܪܐ ܚܙܚ ܦܠܝܚܘܬܐ ܩܠܝܕܝܬܐ ܝܢ ܡܢܝܬܐ. ܐܚܢܝ ܒܬ ܐܬܚ. ܐܝܬܠܢ ܚܕ ܡܥܝܪܢܘܬܐ، ܡܥܝܪܢܘܬܐ ܡܐ ܝܠܗ ܡܪܐ، ܗܘܠ ܡܪܐ ܥܕܢܐ ܕܗܘܝܐ ܐܘܐ ܬܚܬܝܐ. ܡܐ ܝܠܗ ܐܝ ܟܡܝܘܬܐ ܦܠܚ ܕܐܝ ܟܡܝܘܬܐ. إذن ܥܕܢܐ ܕܗܘܐ ܐܘܐ ܒܘܫ ܓܘܪܐ ܡܢ ܕܪܓܐ ܕܚܕ، ܠܐ ܡܨܚ ܡܦܠܚܚ ܐܝܐ ܐܘܪܚܐ. ܥܕܢܐ ܕܗܘܐ ܒܘܫ ܓܘܪܐ ܡܢ ܕܪܓܐ ܕܚܕ، ܠܐ ܡܨܚ ܡܦܠܚܚ ܐܝܐ ܐܘܪܚܐ ܕܡܢܝܬܐ. إذن ܓܪܓ ܒܐܝܡܐ ܐܘܪܚܐ ܡܦܠܚܚ؟ ܒܐܝܐ ܐܘܪܚܐ. ܐܝܡܢ ܡܨܚ ܡܦܠܚܚ ܐܘܪܚܐ ܕܡܢܝܬܐ؟ ܐܢ ܗܘܐ ܬܚܬܝܐ ܗܝܒܠܢ X ܒܨܪ ܚܕ ܡܢܝܢܐ، ܝܥܢܝ X ܝܬܝܪ ܚܕ ܡܢܝܢܐ ܒܣ. ܥܕܢܐ ܕܝܗܒܠܢ ܡܢ ܕܪܓܐ ܚܛܝܬܐ، ܠܐ ܗܘܝܐ ܡܢ ܕܪܓܐ ܡܪܒܥܝܬܐ. ܕܝܐ ܫܩܠܚ. إذن ܒܐܝܡܐ ܐܘܪܚܐ ܫܪܚ؟ ܙܐ ܠܐ ܝܠܗ ܡܘܕܟܪܢ، ܒܣ ܓܪܓ ܡܐ ܡܦܠܚܢ؟ ܐܝܐ ܐܘܪܚܐ ܩܠܝܕܝܬܐ. ܐܘܪܚܐ ܩܠܝܕܝܬܐ، ܐܕܢ ܥܒܕܢܐ X ܡܩܦܣܐ ܝܬܝܪ 3 X ܡܪܒܥܐ ܒܨܪ 13 X ܒܨܪ 15. X ܡܪܒܥܐ ܒܨܪ 2 X ܒܨܪ 3. ܕܐܟܝ ܝܠܗ ܐܘܪܚܐ ܫܪܝܬܐ؟ ܣܚܐ ܩܕܡܝܐ، ܦܠܝܚܘܬܐ ܠܣܚܐ ܩܕܡܝܐ. ܡܩܦܣܐ ܒܨܪ ܡܪܒܥܐ ܦܝܫ ܐܣ ܚܕ. ܐܘܐ ܒܥܒܕܚ ܠܗ ܥܦ ܒܬܠܬܐ ܬܢܝ. ܐܘܐ ܒܘܬ ܕܐܘܐ ܦܝܫܐ ܟܡܐ؟ X ܡܩܦܣܐ. ܐܘܐ ܒܘܬ ܕܐܘܐ ܦܝܫܐ ܓܠܘܙܐ 2 X ܡܪܒܥܐ. ܐܘܐ ܒܘܬ ܕܐܘܐ ܦܝܫܐ ܟܡܐ؟ ܓܠܘܙܐ 3 X. ܕܝܗ ܥܒܕܚ ܠܗ ܒܘܣܪܐ. ܕܐܟܝ ܒܘܣܪܐ؟ ܐܘܐ ܒܣܪ ܕܐܘܐ. ܐܢ ܡܬܒܢ ܓܠܘܙܐ ܝܢ ܟܬܒܢ ܗܕܟܐ نفس معنى. ܐܘܐ ܒܣܪ ܕܐܘܐ ܒܐܙܠܝ ܡܘܚܕܕܐ. 3 X مربع. ܙܘ، 3 X مربع. ܒܣܪ ܓܠܘܙܐ 2 X مربع. ܬܪܝ ܒܣܪ ܒܬܪ ܚܕܕܐ ܦܝܫܐ ܝܬܝܪ، إذن 5 X مربع. ܓܠܘܙܐ 13 X ܒܣܪ ܓܠܘܙܐ 3 X. ܙܘ، ܒܣܪ ܘܒܣܪ ܦܝܫ ܠܗ ܝܬܝܪ. ܝܕܥܬ ܕܓܘܪܐ، إذن ܓܠܘܙܐ 10 X. ܓܠܘܙܐ 10 X. ܐܘܟܝ، ܐܦ ܗܘ ܡܢܝܢܐ ܡܬܒܢ ܕܝܗ ܒܬ ܥܒܕܚ ܐܝܐ ܫܘܝܘܬܐ، ܐܝܐ ܟܡܝܘܬܐ، ܥܒܕܚ ܠܗ ܦܠܝܚܘܬܐ، ܒܣ ܕܘ ܩܕܡܝܐ. ܕܐܟܝ ܕܐܡܪܢ، ܐܘܐ ܦܠܚ ܕܘ ܩܕܡܝܐ ܝܠܗ، ܐܦ ܐܝܐ. ܐܘܐ ܦܠܚ ܒܣ ܕܘ ܩܕܡܝܐ. 5 X مربع ܦܠܚ X مربع، ܦܝܫܐ ܟܡܐ؟ ܣܝܘܡܐ 5. ܣܝܘܡܐ 5 ܒܘܬ ܕܐܝܐ، ܦܝܫ ܠܗ ܣܝܘܡܐ 5 X مربع. ܣܝܘܡܐ 5 ܒܘܬ ܓܠܘܙܐ 2 X، ܓܠܘܙܐ 10 X. ܣܝܘܡܐ 5 ܒܘܬ ܓܠܘܙܐ 3، ܓܠܘܙܐ 15. ܡܐ ܒܬ ܥܒܕܚ؟ ܒܘܣܪܐ. ܟܡܝܘܬܐ ܒܣܪ ܟܡܝܘܬܐ 0. نفس ܕܟܡܝܘܬܐ ܒܣܪ نفس ܕܟܡܝܘܬܐ، ܙܘ ܐܝ ܟܡܝܘܬܐ ܒܣܪ نفس ܕܟܡܝܘܬܐ، ܦܝܫܐ 0، ܚܕ ܣܝܘܡܐ ܘܚܕ ܓܠܘܙܐ. ܓܠܘܙܐ 15 ܒܣܪ ܓܠܘܙܐ 15، إذن ܦܝܫ ܠܗ 0. ܥܕܢܐ ܕܡܛܐ ܠܝ ܠ0، ܫܪܝܬܐ ܕܐܝܐ ܐܝ ܟܠܗ، ܐܝ ܕܠܗܝܒ ܠܢ ܗܘ، ܫܪܝܬܐ ܕܝܗ ܝܠܗ ܟܡܐ؟ X ܝܬܝܪ 5. ܐܢ ܡܬܒܚ ܒܠܐ، ܥܕܢܐ ܕܪܓܐ ܬܠܝܬܝܐ ܥܒܕܐ ܠܗ ܦܠܝܚܘܬܐ ܥܠ ܕܪܓܐ ܬܪܝܢܐ، ܐܬܐ ܠܗ ܦܠܛ، ܦܚܠܬܐ. ܕܪܓܐ ܬܠܝܬܝܐ، ܐܢ ܥܒܕܚ ܠܗ ܦܠܝܚܘܬܐ ܥܠ ܕܪܓܐ ܩܕܡܝܐ ܡܢ ܕܪܓܐ ܕܚܕ، ܦܘܠܛܐ ܕܝܢ ܗܘܠ ܦܝܫܐ ܡܢ ܕܪܓܐ ܬܪܝܢܐ. ܐܢ ܕܪܓܐ ܬܠܝܬܝܐ ܥܒܕܚ ܠܗ ܦܠܝܚܘܬܐ ܠܕܪܓܐ ܬܪܝܢܐ، ܦܝܫܐ ܡܢ ܕܪܓܐ ܩܕܡܝܐ. ܝܥܢܝ ܐܝܐ ܦܠܚ ܕܪܓܐ ܩܕܡܝܐ ܦܝܫܐ ܕܪܓܐ ܬܪܝܢܐ. ܕܪܓܐ ܬܠܝܬܝܐ ܦܠܚ ܬܪܝܢܐ ܦܝܫܐ ܕܪܓܐ ܩܕܡܝܐ. ܐܝܐ ܐܝܬܠܢ ܦܠܝܚܘܬܐ ܩܠܝܕܝܬܐ. ܒܣ ܚܕ ܛܘܦܣܐ، ܐܢ ܗܪ ܡܚܕܢܐ ܛܘܦܣܐ، ܐܢ ܠܐ ܝܗܒܠ ܠܢ ܡܩܦܣܐ ܘܐܟܐ مثلا مربعܐ ܠܐ ܗܘ ܗܝܒܠ ܠܢ ܓܘ ܛܘܦܣܐ ܕܝܢ. ܐܢ مربعܐ ܠܐ ܗܘ ܗܝܒܠ ܠܢ، ܝܢ X، ܫܘܦܐ ܕX، ܐܝ ܓܠܘܙܐ 13 ܠܐ ܗܘ ܗܝܒܠ ܠܢ. ܐܚܢܝ ܗܪ ܕܐܟܝ ܕܐܝ ܒܟܬܒܚ ܠܗ. ܫܘܦܐ ܕX ܡܩܦܣܐ ܟܬܒܢ ܠܗ. ܫܘܦܐ ܕX مربعܐ ܠܐ ܗܘ ܗܝܒܠ ܠܢ، ܡܬܒܢ 0. ܘܡܟܡܠܢ ܠܗ. ܟܠ ܕܘܟܬܐ ܕܫܘܦܐ ܕܝܗ ܕܠܐ ܗܘ ܗܝܒܠ ܠܢ، ܡܬܒܢ 0. ܩܕ ܐܡܪܢ 0 ܒܣܪ ܘܟܡܝܘܬܐ ܕܝܗ ܦܠܛܐ ܠܢ. واضح ܝܠܗ؟ ܐܢ ܝܗܒܠ ܠܢ مثلا ܐܢ ܝܗܒܠ ܠܢ ܗܕܟܐ. ܐܡܪ X مربعܐ، ܐܢ ܛܠܒ ܠܗ X مربعܐ ܡܩܦܣܐ ܒܣܪ كمثال ܝܬܝܪ، ܐܝ مربعܐ ܗܘ ܫܝܦܠܗ. ܗܘ ܛܠܒ ܠܗ ܓܠܘܙܐ ܒܣܪ 13 X ܒܣܪ 15، ܘܛܠܒ ܠܗ ܥܒܕ ܠܗ ܦܠܝܚܘܬܐ ܥܠ X مربعܐ ܒܣܪ 2 X ܒܣܪ 3. ܙܘ ܒܐܝ حالة ܕܐܟܝ ܥܒܕܢ ܦܠܝܚܘܬܐ؟ ܐܢ ܗܘܠ ܗܕܟܐ ܛܘܦܣܐ، ܝܥܢܝ ܠܐ ܝܘܚ ܒܐܡܪܐ ܕܝܢ ܕܪܣ، ܒܣ ܐܢ ܗܘܠ ܗܕܟܐ ܛܘܦܣܐ، ܠܐ ܝܘܚ ܒܐܡܪܐ ܕܦܠܛ ܠܢ ܚܕ ܦܘܠܛܐ. ܒܣ ܕܐܟܝ ܫܪܢ ܠܗ، ܥܕܢܐ ܕܥܒܕܢ ܩܠܝܕܝܬܐ، X ܡܩܦܣܐ ܒܟܬܒܢ ܠܗ، ܫܘܦܐ ܕمربعܐ ܠܝܬ ܠܝ ܠܐ، إذن ܡܬܒܢ 0. ܫܘܦܐ ܕܐܚܪܬܐ ܓܠܘܙܐ 13 X ܒܣܪ 15. ܘܦܠܚ ܗܪ ܕܐܟܝ ܕܐܝܐ ܒܣܪ 3. ܝܥܢܝ ܫܘܦܐ ܕX مربعܐ ܐܢ ܠܝܬ ܠܝ ܡܬܒܢ 0. ܩܕ ܥܕܢܐ ܕܥܒܕܚ ܠܗ ܒܘܣܪܐ ܐܡܪܢ 0 ܒܣܪ ܕܗܘ ܡܢܝܢܐ. ܒܣ ܫܘܦܐ ܕX ܐܢ ܠܐ ܝܗܒܠ ܠܢ ܐܟܐ ܡܬܒܢ 0. ܟܠ ܡܢܕܝ ܕܠܐ ܝܗܒܠ ܠܢ ܡܬܒܢ ܫܘܦܐ ܕܝܗ 0، ܩܕ ܐܡܪܚ 0 ܒܣܪ ܟܡܝܘܬܐ ܕܦܠܛܐ ܠܢ. ܐܝܐ ܝܠܗ ܦܠܝܚܘܬܐ ܕܣܚܝܬܐ. ܐܘܪܚܐ ܕܡܐ، ܐܘܪܚܐ ܩܠܝܕܝܬܐ ܘܐܘܪܚܐ ܡܥܢܝܬܐ. ܕܝܐ ܛܘܦܣܐ ܡܠ ܗܘܠܢ، ܗܘܠ ܡܪܢ، ܫܪܝ ܣܚܝܬܐ X ܒܩܦܣܐ ܝܬܝܪ X ܒܣܪ 10، ܡܦܠܚܬܐ ܕܦܠܝܓܘܬܐ. ܡܦܠܚܬܐ ܕܦܠܝܓܘܬܐ. ܚܙܘ ܐܟܐ. ܥܡ ܝܕܥܬܐ ܬܪܝ ܝܠܗ ܣܝܦܪ ܡܢ ܣܝܦܪܐ. ܐܝܡܐ ܣܚܝܬܐ ܝܠܗ ܗܘܝܠܢ، ܗܘܠ ܡܪܐ ܫܪܝ X ܒܩܦܣܐ ܝܬܝܪ X ܒܣܪ 10. ܡܦܠܚܬܐ ܦܠܝܓܘܬܐ. ܙܘ ܠܐ ܩܠܝܕܝܬܐ ܝܠܗ ܗܘܠܢ ܠܐ ܡܥܢܝܬܐ. ܠܐ؟ ܘܡܠ ܡܪܐ، ܗܘܠ ܡܪܐ ܥܡ ܝܕܥܬܐ ܬܪܝ ܝܠܗ ܣܝܦܪ ܡܢ ܣܝܦܪܐ. ܡܐ ܐܡܪܢ؟ ܥܕܢܐ ܕܐܡܪܬ ܬܪܝ ܝܠܗ ܣܝܦܪ ܡܢ ܣܝܦܪܐ، ܐܝܕܢ X ܒܣܪ ܬܪܝ ܝܠܗ ܥܒܘܕܐ ܡܢ ܥܒܘܕܐ ܕܐܝܐ ܣܚܝܬܐ. ܝܠܗ ܥܒܘܕܐ ܡܢ ܥܒܘܕܐ ܕܐܝܐ ܣܚܝܬܐ. ܥܕܢܐ ܕܐܡܪܬ ܐܘ ܡܢܝܢܐ ܝܠܗ ܣܝܦܪ ܡܢ ܣܝܦܪܐ، ܐܝܕܢ ܕܐܡܪܢ X ܒܣܪ ܕܗܘ ܡܢܝܢܐ ܝܠܗ ܥܒܘܕܐ ܡܢ ܥܒܘܕܐ ܕܣܚܝܬܐ. ܦܐ ܐܝܐ ܣܚܝܬܐ ܥܒܕܚ ܠܗ ܦܠܝܓܘܬܐ ܠܕܐܝܡܐ؟ ܠܕܐܘܐ. ܦܝܫܐ X ܡܩܦܣܐ ܝܬܝܪ X ܒܣܪ 10 ܒܪܫ X ܒܣܪ ܬܪܝ. ܐܘܐ ܝܠܗ ܛܘܦܣܐ ܗܘܝܠܢ ܓܘ ܟܬܒܐ. ܐܢ ܫܪܚ ܢܣܝ، ܐܢ ܫܩܠܢ ܢܣܝ ܒܕܠ ܕܐܘ ܛܘܦܣܐ، ܐܢܐ ܕܐܟܝ ܡܦܠܚܢ؟ ܟܬܒܢ، ܐܡܪ، X ܡܩܦܣܐ ܒܣܪ 13 X ܒܣܪ 12. ܘܥܒܘܕܐ ܕܝܗ ܐܝܡܐ ܝܠܗ؟ X ܫܘܝ ܓܠܘܙܐ ܬܠܬܐ. X ܫܘܝ ܓܠܘܙܐ ܬܠܬܐ. ܐܘܐ ܛܘܦܣܐ ܝܠܗ، ܝܥܢܝ ܐܘܐ ܝܠܗ ܛܘܦܣܐ ܓܘ ܟܬܒܐ ܫܪܝܐ، ܐܘܐ ܝܠܗ ܢܣܝ. ܐܝܕܢ ܕܐܟܝ ܒܫܪܚ ܠܗ؟ ܕܥܒܕܚ ܠܗ ܗܕܟܐ. X ܡܩܦܣܐ، ܫܘܦܐ ܕܡܪܒܥܐ ܠܝܬ ܠܝ ܠܐ، ܐܝܐ ܣܝܦܪ. ܒܣܪ 13 X ܒܣܪ 12. ܒܪܫ، ܐܟܐ ܡܠ ܗܘܝܠܢ ܥܒܘܕܐ ܕܝܗ، ܡܠ ܐܡܪܢ ܓܠܘܙܐ ܬܠܬܐ ܝܠܗ ܣܝܦܪ ܡܢ ܣܝܦܪܐ. ܐܝܕܢ X ܒܣܪ ܬܠܬܐ، X ܫܘܝ ܓܠܘܙܐ ܬܠܬܐ. ܐܢܐ ܕܐܟܝ ܕܘܢ ܒܐܘܪܚܐ ܕX ܒܣܪ ܐܝ، ܦܝܫܐ X ܝܬܝܪ ܬܠܬܐ. ܓܠܘܙܐ ܬܠܬܐ ܥܒܘܕܐ ܕܝܗ، ܐܝܕܢ ܦܝܫܐ X ܒܣܪ ܓܠܘܙܐ ܬܠܬܐ. ܦܝܫܠܗ X ܝܬܝܪ ܬܠܬܐ. ܐܝܕܢ ܐܟܐ ܒܟܬܒܢ X ܝܬܝܪ ܬܠܬܐ. ܣܚܐ ܩܕܡܝܐ ܦܠܚ، ܣܚܐ ܩܕܡܝܐ، ܐܝ ܡܪܒܥܐ. ܐܝ ܒܘܬ ܕܐܝܐ X ܡܩܦܣܐ. X ܡܪܒܥܐ ܒܘܬ ܬܠܬܐ، ܬܠܬܐ X ܡܪܒܥܐ. ܥܒܕܚ ܠܗ ܒܘܨܪܐ. ܚܕ ܒܣܪ ܕܗܘ ܐܚܪܢܐ. ܐܝܐ ܒܣܪ ܕܐܝܐ ܐܙܠܝ. ܣܝܦܪ ܒܣܪ ܕܗܘ ܡܢܝܢܐ، ܓܠܘܙܐ ܬܠܬܐ X ܡܪܒܥܐ. ܐܦ ܐܘ ܒܟܬܒܚ ܠܗ ܕܝܗ، ܗܪ ܚܕ ܓܗܐ ܐܚܪܬܐ ܐܘܐ ܦܠܚ ܕܐܘܐ. ܕܐܟܝ ܕܝܘܚ ܒܐܡܪܐ ܣܚܐ ܩܕܡܝܐ. ܐܘܐ ܦܠܚ ܕܐܘܐ، ܓܠܘܙܐ ܬܠܬܐ X. ܚܕ ܓܗܐ ܐܚܪܬܐ ܥܒܕ ܠܗ ܒܘܬ ܐܘܚܕܕܐ، ܓܠܘܙܐ ܬܠܬܐ X ܡܪܒܥܐ. ܓܠܘܙܐ ܬܠܬܐ ܦܝܫܐ ܓܠܘܙܐ ܬܫܥܐ X. ܚܕ ܓܗܐ ܐܚܪܬܐ ܒܘܨܪܐ، ܐܘܐ ܒܣܪ ܓܢܗ ܐܙܠ، ܓܠܘܙܐ 13 ܒܣܪ ܓܠܘܙܐ ܦܝܫܠܗ ܣܝܘܡܐ. ܐܝܕܢ ܝܕܥܬ ܕܓܘܪܐ ܓܠܘܙܐ ܐܪܒܥܐ X. ܐܦ ܐܝ ܟܬܒܚ ܠܗ. ܚܕ ܓܗܐ ܐܚܪܬܐ ܣܚܐ ܩܕܡܝܐ ܦܠܚ ܣܚܐ ܩܕܡܝܐ. ܐܝܐ ܦܠܚ ܕܐܝܐ ܦܝܫܠܗ ܓܠܘܙܐ ܐܪܒܥܐ. ܓܠܘܙܐ ܐܪܒܥܐ ܒܘܬ X، ܓܠܘܙܐ ܐܪܒܥܐ X. ܓܠܘܙܐ ܐܪܒܥܐ ܒܘܬ ܕܐܝܐ ܦܝܫܐ ܓܠܘܙܐ 12. ܒܘܨܪܐ، ܟܡܝܘܬܐ، ܒܣܪ ܟܡܝܘܬܐ، نفس ܟܡܝܘܬܐ، ܣܝܦܪ. 12، ܣܝܡܐ، ܝܥܢܝ ܓܠܘܙܐ 12. ܒܣܪ نفس ܓܢܐ، ܐܝܕܢ ܣܝܦܪ. ܦܠܝܓܘܬܐ ܕܐܝܐ ܥܠ ܕܐܝܐ، ܐܝܐ ܦܠܚ ܕܐܝܐ ܟܡܐ ܦܝܫܠܗ؟ ܦܝܫܠܗ X ܡܪܒܥܐ ܒܣܪ ܬܠܬܐ X ܒܣܪ ܐܪܒܥܐ. ܝܥܢܝ ܡܐ ܦܝܫܠܗ؟ ܐܝܐ ܕܐܟܝ ܒܫܪܝܐ، ܕܐܟܝ ܒܫܪܚ ܠܥܒܘܕܐ ܕܝܗ، ܦܝܫܐ ܬܪܝ ܣܚܝܬ̈ܐ. ܐܝܡܢ ܗܘܝܠܢ X ܝܬܝܪ ܬܠܬܐ ܐܘ ܚܕ ܥܒܘܕܐ، ܘܥܒܘܕܐ ܐܚܪܢܐ X، ܐܝ ܩܫܬܐ ܐܚܪܝܬܐ ܝܥܢܝ، ܗܐ. ܠܝܬ ܕܘܟܬܐ. ܩܫܬܐ ܐܚܪܝܬܐ. ܟܡܐ ܦܝܫܐ ܠܢ ܩܫܬܐ ܐܚܪܝܬܐ؟ X ܡܪܒܥܐ ܒܣܪ ܬܠܬܐ X ܒܣܪ ܐܪܒܥܐ. ܐܝ ܚܕ ܩܫܬܐ ܘܐܝ ܬܪܝ ܩܫܬܐ. ܝܥܢܝ ܥܒܕܚ ܠܗ ܐܟܐ. ܐܝ ܟܡܐ ܦܝܫܐ ܠܢ ܐܝܐ؟ ܦܝܫܐ ܠܢ ܬܪܝ ܩܫܝܬ̈ܐ. X ܝܬܝܪ 3، ܣܒܒ ܐܘܐ ܝܠܗ ܥܒܘܕܐ ܕܝܗ ܘܐܦ ܐܝܐ ܦܠܛ ܠܗ ܦܘܠܛܐ. ܐܝܐ ܥܡ ܥܒܕܚ ܠܗ ܬܪܝ ܩܫܝܬ̈ܐ. ܥܡ ܫܪܚ ܠܗ ܬܪܝ ܩܫܝܬ̈ܐ. ܡܐܝܟܐ ܕܝܠܢ ܕܝܠܗ ܥܒܘܕܐ ܕܝܗ؟ ܣܒܒ ܗܘܠ ܐܡܝܪ ܠܢ ܓܠܘܙܐ 3 ܝܠܗ ܣܝܦܪ ܡܢ ܣܝܦܪ ܕܐܝܐ ܣܚܝܬܐ. ܐܘܟܝ. ܘܐܢ ܫܪܚ ܒܐܘܪܚܐ ܕܡܢܝܬܐ، ܕܐܟܝ ܟܬܒ ܫܪܚ ܠܗ ܒܐܘܪܚܐ ܕܡܢܝܬܐ. ܕܐܟܝ ܫܪܚ ܒܐܘܪܚܐ ܕܡܢܝܬܐ، ܐܘܐ ܡܬܒܢ ܡܢܝܢܐ، ܚܕ، ܐܟܐ ܣܝܦܪ، ܣܒܒ X مربع ܠܝܬ ܠܝ، ܘܐܟܐ ܓܠܘܙܐ 13، ܘܐܘ ܐܚܪܢܐ ܓܠܘܙܐ 12. ܘܐܝܡܐ ܡܢܝܢܐ ܐܝܬ ܠܝ ܐܟܐ؟ X ܒܨܪ ܓܠܘܙܐ 3. X ܒܨܪ ܓܠܘܙܐ 3. إذن ܓܠܘܙܐ 3. ܐܘ ܡܨܠܚ ܠܗ، ܐܘ ܒܘܢ ܒܕ ܐܘܐ ܡܬܒܢ ܐܟܐ، ܓܡܥܚ ܠܗܝ. ܐܘܐ ܒܕ ܐܘܐ 9، ܓܡܥܚ ܠܗܝ. ܐܘܐ ܒܕ ܐܘܐ ܣܝܘܡܐ 12، ܓܡܥܚ ܠܗܝ. ܟܡܐ ܦܝܫ ܠܗ؟ ܣܝܦܪ. ܡܕܡ ܦܝܫ ܠܗ ܣܝܦܪ، إذن ܦܝܫܝ ܠܝ ܟܡܐ؟ ܬܠܬܐ. ܐܘܐ X مربع، ܐܘܐ X، ܐܘܐ ܓܢܗ. ܦܝܫܐ ܠܢ X مربع، ܚܕ X مربع ܒܨܪ ܬܠܬܐ X ܒܨܪ ܐܪܒܥܐ. ܐܢ ܚܙܚ ܐܝܐ، ܐܘܐ ܐܪ ܦܝܫ ܠܗ ܡܚܕܝܐ. ܐܝ ܦܠܝܚܘܬܐ ܡܢܝܬܐ ܘܐܝ ܐܚܪܬܐ ܦܠܝܚܘܬܐ ܩܠܝܕܝܬܐ. ܡܚܘܝܢܝܬܐ ܕܦܝܫܢܐ، ܡܚܘܝܢܝܬܐ ܕܦܝܫܢܐ ܛܘܦܣܐ ܕܝܢ ܡܐ ܗܘܐ ܠܢ؟ ܐܝܬ ܚܕܟܡܐ ܛܘܦܣ̈ܐ، ܐܝܬ ܚܕܟܡܐ ܛܘܦܣ̈ܐ ܕܐܢ ܕܥܒܕܚ ܠܗ ܦܠܝܚܘܬܐ، ܐܝܡܢ ܕܥܒܕܚ ܠܗ ܦܠܝܚܘܬܐ، جواب ܐܚܪܝܐ ܠܐ ܦܠܛ ܠܢ ܡܢܝܢܐ ܣܝܦܪ ܣܝܦܪ. ܝܥܢܝ ܕܐܟܝ ܕܐܝܐ ܕܝܚ ܥܒܕܐ ܦܠܝܚܘܬܐ ܡܢܝܬܐ، جواب ܐܚܪܝܐ ܕܝܚ ܡܓܡܘܠܐ ܡܐ ܦܠܛ ܠܗ؟ ܣܝܦܪ، ܠܐ؟ ܐܝܬ ܚܕܟܡܐ ܛܘܦܣ̈ܐ ܠܐ ܦܝܫܐ ܦܘܠܛܐ ܕܝܗ ܐܚܪܝܐ ܣܝܦܪ. ܗܪ ܡܢ ܗܕܟ ܒܝܕܥܢ ܚܙܚ ܐܝܐ ܩܒܠܐ ܦܠܝܚܘܬܐ ܥܠ ܗܘ ܡܢܝܢܐ ܕܝܗܒܠ ܠܢ ܝܢ ܠܐ. ܝܥܢܝ ܕܐܟܝ ܩܒܠܐ، ܐܡܪܢ ܝܗܒܠ ܠܢ ܚܕ ܛܘܦܣܐ، كمثال ܗܐ ܒܝܗܒܠ ܠܢ f of x، ܝܗܒܠ ܠܢ 2 x ܡܩܦܣܐ ܝܬܝܪ 7 x مربع ܝܬܝܪ 2 x ܝܬܝܪ 1. ܐܢ ܛܠܒ ܠܗ x ܒܨܪ 5، ܐܘܐ ܝܠܗ ܥܒܘܕܐ ܕܐܝ ܐܬܐ. x ܒܨܪ 5 ܝܠܗ ܥܒܘܕܐ ܕܝܗ. ܐܢ 5 ܡܬܒܢܗ ܐܟܐ ܦܝܫ ܠܗ ܣܝܦܪ، ܝܠܗ ܥܒܘܕܐ. ܐܢ ܠܐ ܦܠܛ ܠܗ ܣܝܦܪ، ܠܐ ܝܠܗ ܥܒܘܕܐ. ܥܕܢܐ ܕܠܐ ܦܠܛ ܠܗ ܣܝܦܪ، ܚܙܚ ܡܐ ܡܢܝܢܐ ܦܠܛ، ܐܝ ܐܡܪܚ ܠܗ ܡܚܘܝܢܝܬܐ ܕܦܝܫܢܐ. ܚܙܚ جواب ܐܚܪܝܐ ܫܘܦܐ ܕܣܝܦܪ ܡܐ رقم ܦܠܛ ܠܢ. ܐܝܓܗ ܕܐܟܝ ܒܥܒܕܚ ܠܗ، ܝܡܨܚ ܫܪܚ ܠܗ ܒܐܝ ܐܘܪܚܐ، ܚܙܚ ܡܐ ܡܢܝܢܐ ܦܠܛ ܠܢ، ܐܝܐ ܒܐܘܪܚܐ ܕܡܢܝܬܐ. ܫܪܚ ܚܙܚ ܡܐ ܡܢܝܢܐ ܦܠܛ ܠܢ. ܘܚܕ ܐܘܪܚܐ ܒܘܫ ܦܫܝܛܬܐ، ܕܐܟܝ؟ ܗܘ ܒܝܗܒܠ ܠܢ ܣܚܝܬܐ ܘܐܡܪ ܚܫܒܢ f of 5. ܐܢܐ ܫܘܦܐ ܕܟܠ x ܡܬܒܢܗ 5، ܚܙܚ ܡܢܝܢܐ ܟܡܐ ܦܠܛ ܠܢ، ܘܒܬ ܐܡܪܚ ܐܝܐ ܝܠܗ ܡܚܘܝܢܝܬܐ ܕܦܝܫܢܐ، ܚܙܚ ܡܐ ܡܢܝܢܐ ܦܠܛ ܠܢ. ܕܝܢ ܥܒܕܚ ܠܗ ܡܬܒܚ ܠܗ ܡܚܠܦܬܐ، ܡܐ ܡܢܝܢܐ ܦܠܛ ܠܢ، ܗܪ ܚܙܚ ܡܢ ܛܘܦܣܐ مثال ܓܘ ܐܢ ܟܬܒܐ ܕܝܠܗ ܝܗܒܠܢ ܗܘܠܗ ܦܠܛ ܠܢ جواب ܐܚܪܝܐ، ܗܘܠܗ ܦܠܛ ܠܢ جواب ܐܚܪܝܐ 400، f of 5 ܗܘܠܗ ܒܐܡܪܐ 436، ܝܥܢܝ ܕܠܐ ܫܪܢ ܟܠ ܗܕܟܐ. إذن ܐܘܐ ܝܠܗ ܦܝܫܢܐ. ܡܚܘܝܢܝܬܐ ܕܦܝܫܢܐ ܒܣ ܡܐ؟ ܡܚܠܦܬܐ ܕܗܘ ܡܢܝܢܐ ܕܐܝ ܐܬܐ ܒܣ. ܗܠ ܠܐܟܐ ܦܪܩܐ ܝܠܗ ܕܪܫܐ ܕܝܢ، ܕܪܫܐ ܕܐܬܐ ܡܬܡܡܚ ܠܗ ܒܦܣܘܩܐ، ܐܢܐ ܕܪܫܐ ܪܒܝܥܝܐ، ܬܘܩܠܝܬܐ ܘܡܬܦܪܫܢܝܬܐ ܣܚܝܐ.